መርሐባ ብኩም ሓይሳም ሙታብለትና። ናይ ዮም አክባርና ምና ሰዓቱ እንዳ ቀደምና እንቀድም እቡ ለህሌነ አስባብ፣ እብ መናሰበት ሄለል ሰብተምበር ቱ፣ ከእዜ ሰዓት 6:10 ቱ ለሀለ። እዜ ዲብ አክባር እግል ንእቴ ቱ፣ ሰልፍ አርእስ አክባር። ርኢስ ኢሳያስ አፈወርቂ ዮም ምስል ርኢስ ኮንፈደሬት ኩረት እግር አፍሪቅያ ካፍ ለትከበተት ሀጋባኩ። ኤረትርዪን ስካን ርያድ ወድዋራ ስዑድያ 58 ዝክረት ሄለል ሰብተምበር ዐየደው። መርከዝ ብሑዝ ወተውሲቅ ሐምስ አምዕል ተእሂል ዲብ ዮም 30 ኦገስት ታማ። አከይ መቅርሕ ቱርክያ ወአሜሪካ ትትኬለም። ውቁላም ህድገት ተጃረት አሜሪካ ወቻይና እግል ልህደጎ ቱ ትበህላ። ቻይና ወፊሊፒንስ ማያይ መናጥቅ እግል አድመኖት ክምሰል ሸቄ አተፈገያ። ምነ አርእስ አክባር ተፋሲሉ። ርኢስ ኢሳያስ አፈወርቂ ዮም 31 ኦገስት ምን ገጽ ፈጅር ርኢስ ኮንፈደሬሽን ኩረት እግር አፍሪቅያ ካፍ ሚስተር አሕመድ አሕመድ ዲብ ዐዲ ሃሎ እተ ሀላ መክተብ እንደ ትከበተዩ ህድገ ምስሉ። ዲበ ሙፈውድ ዓዳት ወርያደት ሰፊር ዘመደ ተክለ ወርኢስ ኮንፈደሬሽን ኩረት እግር ኤረትርያ አሰይድ ኢሳያስ አብርሃም ለሐድረወ መናሰበት ሚስተር አሕመድ አስመራ ለተሐደረተ፣ እብ ንዕየተ ናይ ሰልፍ ላተ ትልህየ ኩረት እግር ምግባይ ወምፍጋር ጸሓይ አፍሪቅያ ምን 15 ሰነት ወተሐት ሰኒ መትሰርጋለ ተአምርተ ናይለ ሕኩመት ወሸዐብ ኤረትርያ ዲብ ርያደት እብ ዓመት ኩረት እግር ህዬ ፍንቲት ለቦምቱ ገለድ ሳብት ክምሰልቱ እንደ ሐበረ፣ እግል ዐቦት ኩረት እግር አፍሪቅያ ዶር ሰኒ ክምሰልቡ ሸርሐ። ዲብ አፍሪቅያ ጅግረ ርያደት ላዝም ናይ ሲያሲን እጃዛት ወምራድ ክምሰል ለአትሐዜ ለሐበረ ሚስተር አሕመድ፣ ዲብ ኤረትርያ ለረአው ላኪን ምን እሊ ክምሰል ልትፈንቴ ሐቆ ለሐበረ፣ ሕኩመት ኤረትርያ ዲብ ርያደት ለባቱ ሑር ወራትዕ መካይድ እግል ንፍሀም ቃድራም ህሌነ እት ልብል፣ እሊ መብደእ እሊ እግል ዐቦት ርያደት እብ ዓመት ለፈደሬሽን ኩረት እግር ኤረትርያ ዲብ ነኣይሽ ትወድዩ ለህሌት ክሰት ረአስማል እብ ፍንቲት ሰዳየት ክምሰልቱ አብርሀ። ርኢስ ኢሳያስ እብ ጀሀቱ፣ አትናያት ርያደት ወእግሉ ለተትሐዜ ብንየት ተሕትየት አዳለዮት ዋጅብ ሕኩመት ወሐቅ ሸዐብቱ እንዴ ቤለ፣ እምነት ሸዐብ ወሕኩመት ኤረትርያ ህተ ክምሰል ተ አፍሀመ። ርኢስ ኢሳያስ እንደ አትለ፣ ዲብ አጀኒት ወሸባባት ለረከዘ ዐቦት ለአመመ በርናምጅ እት ፍዕል እግል ልውዐል፣ ሕኩመት ኤረትርያ ዲማ ዱሊት ክምሰልተ እንደ አከደ፣ ለተትሐዜ ሰዳየት ክምሰል ትወዴ ሸርሐ። ዲብ ህድግ፣ ርኢስ ኮንፈደሬሽን ኩረት እግር ምግባይ ወምፍጋር ጸሓይ አፍሪቅያ ዶክተር ሙዕተሰም ጃዕፈር፣ ርኢስ ፈደሬሽን ኩረት እግር ሶማልያ ወናይብ ርኢስ ሴካፋ አሰይድ ዐብደልቃኒ ራብሰይድ ወርኢስ ፈደሬሽን ኩረት እግር ታንዛንያ ሚስተር ዋላሴ ኬርያ ሹሩካም ዐለው። ኤረትርዪን ስካን ርያድ ወድዋረ ስዑድያ፣ 58ይት ዝክረት ሄለል ሴፕተምበር መትአንባት ግድለ ሰላሕ ሸዐብ ኤረትርያ እብ ነያረት ዐየደው። ዲበ እት ዮም 27 ኦገስት ለገብአት ዐደት ርኢስ ጃልየት ኤረትርዪን ስካን ርያድ ወድዋራ አሰይድ ዐብዱረሕማን ኢማም እተ አስመዐ ከሊመት፣ ሄለል ሰፕተምበር ዲብ ተእሪክ ሸዐብ ኤረትርያ ተርጀመት ዐባይ ወሕሽመት ክምሰል በ እንደ ሐበረ፣ ናይ ዮም ዓመት ህዬ እበ ራክባመ ለህሌነ ደውለት ሕርርት ስያደተ ወርህየተ ዲበ መጽእ አጅያል እግል ትትዐዴ ገለድነ ለነሐድስ እተ ክምሰል ተ ሸርሐ። መስኡለት ቃድየት ተንፊዝየት ሰፋረት ኤረትርያ ዲብ ስዑድያ አሰይዳ ወይኒ ገረዝግሄር እብ ጀህተ፣ ሄለል ሰፕተምበር 24 ማዩ ለወልደት ወክል ሰነት እብ ነያረት ወፋሽ ክምሰል ትትፋቀድ እንደ ሐበረት፣ ገለድ ሄለል ሰፕተምበር እት ፍዕል እንደ ወዕለ፣ እብ ፍራስ ውላዳ ስያደተ ለተአከደት ኤረትርያ ክምሰል ተአከደት አፍሀመት። ዲበ ሐልፈ ሰኖታት ሕርየት ምስል ኩሉ ተሐድያት ለተአከደ በራምጃት ዐመር፣ ዲበ መጽእ ወክድ ምስለ ርክብት ለህሌት ሰላም ሚ እግል ልትሸቄ ክምሰል ቀድር ለለርእ ክምሰልቱ እንደ ሐበረት አሰይደ ወይኒ፣ ሙዋጥኒን ዲበ ለህለው ምን ለህሉ ውሕደቶም እግል ለአደቅቦ ትፋኔት። ለናይ ዝክረት በርናምጅ አጀኒት እበ ቀደመው ናይ ወጠን ወሰውረት ሕላይ፣ አሽዓር ወብዕድ ወራታት ፈን ጋምለት ዐለት። እሊ ክእነ ዲብ እንቱ፣ ኤረትርዪን ስካን መዲነት ዱልዝዶርፍ ጀርመን፣ ዲበ ወደዋ ዝክረት ሄለል ሰፕተምበር፣ ናይ ወጠን ወሰውረት ሰዋልፍ ዲብ አጅያል ሐዲስ እግል ልትዐዴ ወልስበቅ ገለዶም ሐደሰው። እብ አትመቃርሖት መርከዝ ብሑስ ወተውሲቅ ጀብሀት ሸዕብየት እግል ዲሞቅራጥየት ወዐዳለት ወመክተብ ፓትርያርክ ኦርቶዶክስ ተዋህዶ ቤት ክርስታን ኤርትርያ ለትነዘመ፣ ምን ጃምዐት ሆምበርግ ጀርመን ዲብ ሕፍዘት ወነዘሞት ክብት ሰዋልፍ ድያናት እቱ ለረከዘ ናይ ሐምስ አምዕል ተእሂል ዲብ ዮም 30 ኦገስት ታማ። ለተእሂል አሳስያይ እስባት ናይለ መጃል እብ አብሳሩ ወአላቱ፣ ወክዱ፣ ተእሪኩ ወሽሩጣቱ ወአሳሲ ተጅተለት ክቱብ ወነዘመቱ ለልብል ወብዕድ ርእስ ለከምክም ቱ። አምር ክቱብ ህግየ እንግሊዝ፣ አምር ክቱብ ግእዝ፣ ክምሰልሁመ ዕሉም ህግየ እንግሊዝ፣ አምር ክቱብ ወብዕድ ለሸምል ዐለ። ሙዲረት መርከዝ ብሑስ ወተውሲቅ ጀብሀት ሸዕብየት እግል ዲሞቅራጥየት ወዐዳለት አሰይደ አዜብ ተወልዴ እግል ኤሪነ እተ ሀበተ ሐብሬ፣ ለምን ሰነት 1976 እንደ አንበተ ዲብ ሕፍዘት ኩቱብ ብራና ወአላት መቀደሰት ለከስስ አሽቃል ክምሰል ሰርገለ እንደ ሐበረት፣ እሊ እብ ሰብ መቅደረት ለተሄበ ተእሂል ለጸንሐ መባድራት ወእብ አቡይ ዕልም እግል ትረሸድ ለሰደ ክምሰልቱ ሸርሐት። እተ ተእሂል ለሻረከው ምን ለትፈናተ ኩልያት ለመጽአው ክምሰልቶም ለተሄበ ተእሂል እብ ዋጅብ ክምሰል ከስበው ለሐበረት አሰይደ አዜብ፣ ለንስእት ህሌት መባድረት ለተደምዕ ምናተ ለገበይ ረያም ተ እት ትብል አፍሀመት። ምነ እሉ ከስበው እምር ዲብ ኤሪትርያ ለሀለ እግቡይ ጽብጠት ብራነ ወአላት መቀደሰት ለሔሰ ክምሰልቱ እግል ልፍሀሞ ክምሰል ቀድረው እንደ ሐበረው፣ ዲበ ተእሂል ለሻረከው እብ ፍንቲት ሕፍዘት ወነዘመት ብራነ ወአላት መቀደሰት ለከስስ ደርስ ፋይሕ ክምሰል ረክበው ምኑ ሐበረው። እት ደንጎባ ለደርሰው ሸሃዳት ልትሀየቦ እት ህለው፣ ለደርሰው ሀድያት ከበተው። እተ ምን ዮም 26 እስክ 30 ኦገስት ለተሀየበ ተእሂል፣ ምን ኩልየት እዳረት ትጃረት ወዕሉም እጅትማዒ ዐዲ ቀይሕ፣ ኩልየት ደብረ ሲና ቅድስት ስላሴ፣ መክተብ መንበረ ፓትርያርክ ወመርከዝ ብሑስ ወተውሲቅ ለመጽአው 25 ሰብ መቅደረት ሻረከው ዲቡ። ዲብ ምዴርየት ግንዳሕ ስካን እዳረት ደዋይሕ ዐድ ሹመ፣ ዲብ ሐን ሐድ 3 ሚልዮን ናቅፈ እቡ ለሸቀ እግሎም ከዛን ወራታት ሐርስ እግል ሰርግሎ ልዳለው ህለው። ለስካን ዲብ ሀበው ረአይ፣ ለዐበ ክፋል አሽቃሉ ለተመ ከዛን ሐን አርድ ለሀለ ማይ እግል ልትረዘቅ ሰበት አንበተ፣ መሕገዝ ማይ አዳም ወንዋይ እንደ አቅለለ፣ እግል ዐማር ሐርስ ለለትናይት ጋብእ ሰበት ሀለ፣ ዲብ ዐማር ጀራዲን ክምሰል ከድሞ ሸርሐው። ዲበ ምዴርየት በዐል መቅደረት ሕፍዘት ማይ ወትርበት መሀንድስ ከሰተ ገብረትንሳኤ፣ ዲበ ሀበየ ሐብሬ፣ ለ12 መትር መትወቃል ወ60 መትር ብጥረት ለከዛን ክም ተመ፣ ሐድ 120 አልፍ መትር ሙክዓብ ማይ እግል ልጽበጥ ክምሰል ቀድር እንደ ሐበረ፣ ዲብ ዐማር ጀራዲን በክት ክም ፈትሕ አብርሀ። እት ሐን ጽላል ውዛረት ተዕሊም ለሸቀ መርከዝ ተዕሊም ወታያኖት ደረሰ ለትፈናተ ምህናት መደት ክልኦት ወርሕ ለአድረሰዮም 124 አንሳት ለብእቶም 204 ደረሳይ ዲብ ዮም 30 ኦገስት አድሐረ። ዲብ ዐዳት ሙዲር መርከዝ ታያኖት ወተዕሊም አሰይድ ደስበለ መሓሪ፣ ደረሰ ለከስበው ተእሂል አሽቃል ሮቦት ኮምፕዩተር ፕሮግራሚንግ ወምስሉ ለገይስ አግቡይ ጽብጠት ዐቅልየት ለከምክም እብ ፍዕል ወነዘር ለተላ ክምሰል ዐለ ሐበረ። መስኡል ፈርዕ ውዛረት ተዕሊም መምህር በላይ ሀብተጋብር እብ ጀህቱ፣ ዲበ መርከዝ ለተሄበ ተእሂል መቅደረት ምህነት ደረሰ ዲብ ዐበዮት ዶር ዐቢ ክምሰል ቡ እንደ ሸርሐ፣ ዋልዴን ምዩል አጀኒቶም እንደ ፈተሸው እብ መትሐሳር እግል ልርአው አትፋቀደ። ሓይሳም ሙተቅብለትነ ለእስክ ለለቀደምነ እግልኩም አክባር ቀበት ዐድ ቱ ለዐለ። ዘእለቱ ንትዐዴ አክባር ካርጅ ቱ። እብ ቀድየት ተረብ ድድ ሚሳይል ምስል አሜሪካ እት አከይ መቅርሕ ለህሌት ቱርክየ፣ እብ SU 35 ክምሰልሁመ እብ SU 57 ለልትአመረ ዘበናይ ጣይራት ሐርብ ሩስያ እግል ትትዛቤ ክምሰል ባትከት አትአመረት። ቱርክየ እለ ትወዴ ለህሌት F 35 ለጅንሰን ጥያራት ሐርብ አሜሪካ እግል ትትዛቤ ለዐለ እለ ሀደፍ እብ አሜሪካ ሐቆላ ትሸጠባ ቱ። ለደውለት S 400 ለልትበህል ድድ ሚሳይል ሩስያ ሐቆለ ትዛቤት፣ አሜሪካ ለእግለን እግል ተአዝበ ዲባ ስትትት ለዐለት ጥያራት ክምሰል አድመት ምኑ ቱ ለተቃሪር ለሸሬሕ። ምናተ ርኢስ ትርክ ጣይብ ኦርዶጋን፣ ተረብ ዝበ ጣይራት እት አሜሪካ ሌጠ ክምሰል ኢትተንከብ እንደ ዘክረ፣ እት መአንበት እለ ሳምን እለ እስክ ሩስያ እንደ ጌሰ፣ እብ ሰበትለ ቀድየት ምስል ርኢስ ቭላድሚር ፑቲን ክምሰል ሀድገ ልትአመር። SU 35 ክምሰልሁመ SU 57 ጣይራት ሐርብ ሩስያ፣ እግለ F 35 ለጅንሰን ጣይራት ሐርብ አሜሪካ ክምሰል ልትመጣዋረህን ሐበረ ርኢስ ኦርዶጋን፣ ትርክ እግል ትዛቤን ወእግል ተሽቀየን ክምሰል ተሐበረ ከለ። ትርክ እግል ውፋቅ መትዛባይ S 400 ፈዓልየቱ ሐቆለ ትረአ፣ ምስል አሜሪካ ሰኒ ክቡድ መክሐደ አይተት ክምሰል ህሌት ቱ ለልትሀደግ። ትርክ እግለ ጽዋር ምስል ሩስያ እንደ ገብአት እግል ትሽቀዩ በርናምጅ ክምሰል ባቱ ለትሸሬሕ። ውቁላም ሄድገት ተጃረት አምሪከ ወቻይና እት ወርሕ ሴፕተምበር እንደ ትዋጅሀው እግል ልህደጎ ክምሰልቶም ርኢስ ዶናልድ ትራምፕ ማሌ 30 ኦገስት አትአመረ። ለልቃት እግለ ዛህር ለሀላ ፈርግ ተጃረት እግል አጭበቦት ክምሰል ሰደ ለዘክረ ርኢስ ትራምፕ፣ ዐዱ እት ረአስ ቻይና ኢትኑቱ ለህሌት ናይ ወሰኮት ጀማርክ በራምጀ ክምሰል ኢከርዕ ላቱ አፍሀመ። እዳረት ትራምፕ እት ረአስ 200 ቢልዮን ዶላር ለዐውሉ ብድዓት ቻይና ለሰተተዩ ናይ 25 ምእታይት ጀማርክ ዲብ 30 ምእታይት እግል ልርፍዖ ክምሰልቱ ሻርሕ ክምሰል ዐለ ልትፋቀድ። እለ ከጥወት እለ ለትነሰአት ቻይና እት ረአስ 75 ቢልዮን ዶላር ለዐውሉ ብድዓት አሜሪካ ሐዲስ ጀማርክ እግል ትቀርሕ ሐቆለ ሻርሐቱ። እምበል እሊ ርኢስ ትራምፕ እት ምን ለዐል 300 ቢልዮን ዶላር ለዐውሉ ብድዓት ቻይና እግል ቀርሮ በርናምጅ እፍጉር እሉ ለህላ ናይ 10 ምእታይት ጀማርክ እት 15 ምእታይት እግል ልርፍዖ ክምሰልቱ ሻርሕ ሀላ። ወእብለ አከይ ማቅረሕ ተጃረት ክልኢተን ለድወል ሰኒ እኩይ እትጃህ ጻብጥ ክምሰል ሀለ ምኤምረት ናይለ መጃል ሸርሑ። አከይ ማቅረሕ ተጃረት ክልኢተን ለድወል እግል አትሃድኦት ገብእ ለጸንሐ ልቃአት አስክ እለ ለተትሐመድ ፍገሪት ክምሰል ኢትረከበት ምኑ ተቃሪር ሸርሕ። እት በሐር ግብለት ቻይና ሐዞት ክምሰል በን ልትከሐዳ ቻይና ወፊሊፕንስ አምን ወመስኩበት ናይለ ማያይ መናጥቅ እግል አድመኖት እብ ሕበር ክምሰል ሸቅያ ትዋፈቀያ። ለውፋቅ ለገብአ ቻይና ምን 28 ኦጎስት ናይ ሐምስ ዮም ጀውለት ወደ ለህለ ርኢስ ፊሊፕንስ ሮድሪጎ ዱተርቴ ምስል ሰብ ሰልጠት ለደውለት እት ለወደዩ ልቃእ ቱ። ክልኢተን ለድወል እት ማያይ ክፋል እግለ ገብእ መትአታታይ ተጃረት እብ ሽደት ክምሰል ልትጻገገ እንዶ ዘክረያ፣ ካይራቱ እግል ልትካፈለ ፍሁማት ክምሰል ህለያመ ሸርሐያ። ቻይና ወፊሊፒንስ እት በሐር ግብለት ቻይና እተ ገብእ ተፍቲሽ ወሐፊር ጃዝ ወጠቢዒ ፔትሮል ዲብ ልትያመመ ክምሰል ጸንሐ ተቃሪር ሸርሕ። ቻይና፣ ፊሊፒንስ፣ ማሌዥያ፣ ቬትናም፣ ጀዚረት ታይዋን ወብሩነይ እለ እብ ርዝቅ ጠቢዐት እሙር ክምሰልቱ ለልትሀደግ እቡ ማያይ ክፋል ሐዞት ክምሰል በንቱ ለልትከሐደ። ከገድም ሓይሳም ሙተቅብላትና መታብዓትኩም ዲብ ነሐምድ ለእግል ዮም እድልያም ለዐልነ አክባር ዲብ ልትማም ህሌና ወደሐን መየው።